ହେଲେ? ହେ ବତରା ଲାଗି ନି ପାରଲା। ଏ ବୁଆ, କେନ୍ତା ହେଲା? ଆର୍ କାଠା ପଡ଼ିଗଲା, ଟୋଟାଲ ପୋଲ ପଡ଼ିଗଲା, ଭାରି ହେଇଗଲା ଏ ବେଟା। ଏ ବୁଆ, କେନ୍ତା କରମି? ତାର ଟିକେ ବତରା ଲଗା, ମିଡିୟମ ସାଇଜ କର। ମିଡିୟମ? ବେଶ, ବେଶ। ବେଶ, ବେଶ। ମାରିଦେଲୁ ରେ ବେଟା। କାଁ ହେଲା? ତାଲା ଲକ୍ ହେଇଗଲା, ଟୋଟାଲ ବନ୍ଦ କରିଦେଲ, କ୍ଲଚ ପଡ଼ିଗଲା। ଏ ବୁଆ, କେନ୍ତା ହେଲା ଯେ? ଏବେ ଟିକେ ବତରା ଲଗା, ମିଡିୟମ ସାଇଜ କର। ମିଡିୟମ ହେବା? Fan, fan. Fan, fan, fan. ତୋର ବୁହାର ଦିନ ବାଜନା ବଜାସି କେ ଶ୍ୱଶୁରର ପୁଅ। କାଁ ହେଲା ଯେ? ଗୁଟେ ବଜାଲ ଘିଚା ଟନା। ଘିଚା ଟନା। ଇଟା ହଉଛେ ଢଟମସ ସିମର ପାର। ହଁ, ହଁ। ଆର୍ ଗୁଟେ ବଜାଲ ଟେଢା ଟନା। ଟେଢା ଟନା। ଇଟା ହଉଛେ ଭୋଡାଫୋନର ପାର। ହଁ, ହଁ। ମୋର୍ ଏୟାରଟେଲ, ବିଏସଏନଏଲ ସବୁ ଛାଡ଼ିଦେଲ ଯେ। ହେ ବୁଆ, କେନ୍ତା? ବୁଝି ନି ପାରଲ? ବୁଝି ନି ପାରନି। ଆରେ ମୁଇଁ ଯେତେବେଲେ ମ୍ୟାରେଜ କଲି, ମ୍ୟାରେଜ ବେଲେ। ଶାଦି ହେଲି। ଶାଦି ବେଲେ। ବିହା ହେଲି ରେ ବେଟା ପିଚ୍ ପିଚିଆଟା। ଇଟା କେନ୍ତା ତିନି ପ୍ରକାର ହେଲା? କେନ୍ତା କି ତିନି ପ୍ରକାର ହେଲା? ବିହା, ମ୍ୟାରେଜ, ଶାଦି। ମୋର ବରାତି ସମିଆର କଥା ଗା। ହଁ, ହଁ, ହଁ। ମୁଇଁ ଯେତେବେଲେ ବରାତି ଯାଉଥିଲି, ସେ ସମିଆତି କେନ୍ତା ହେଇଥିଲା? କେନ୍ତା ହେଇଥିଲା? ହର୍ ଜେନେରେଟର ବାଜୁଥାଏ। ବାଜୁଥାଏ। ତୋର ବୁଆ ବାଜୁଥାଏ। ଜେନେରେଟର ବାଜବା। ଜେନେରେଟର ନି ବାଜେ। ପଚରେ ଦେଖ ଆଜ୍ଞା ମାନକୁ, ଜେନେରେଟର ବାଜୁଥାଏ। ହଁ, ହଁ, ତମେ ବରାତ ଯିବ ଯେ ଜେନେରେଟର ବାଜବା। ଜେନେରେଟର ବାଜୁଥାଏ ଗୋ ମୋର ବୁଆ। ହଁ। କେନ୍ତା କରି ବାଜୁଥାଏ? କେନ୍ତା କରି ବାଜୁଥାଏ? ଘୁଟୁ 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 କରି ଜେନେରେଟର ନି ବାଜେ? ଓହୋ ହୋ। ଆର୍ ଜେନେରେଟର ବାଜୁଥାଏ। ବାଜୁଥାଏ। ବେଣ୍ଡ ପାର୍ଟି ନାଚୁଥନ୍, ଆର୍ ମତେ ଅପରେସନ କରି କରି ନଉଥନ୍। ଅପରେସନ ତତେ କରବେ? କାଣା ସେ? Procession, procession. Car ଗାଡ଼ି ଥି ବସେଇ କରି ଇଣ୍ଡିଗୋ ଥି ନଉଥନ୍ ବୋଲଛେ ରେ ବେଟା। ହଁ, ହଁ, ହଁ। ଆରେ ମତେ ପ୍ରସେସନ କରି କରି ନଉଥନ୍। ନଉଥନ୍। ସେ ସମିଆତି ମୋର୍ ଶାଶୁଘର ରାନ୍ଧଲକୁ ବାଡ଼ି ପକାଲେ। ହଁ, ହଁ। ଆରେ ବିଡ଼ି ପିଇବୁ, ଚୁମି ଚୁମି ପାନ ଖାଇବୁ କଲେ। କଲେ। ଆର୍ ଯେତେ ବାଇନା ବଜଲା ଢୁଲିଆ କାଁ କରବ, ଆମର ଗଉଡ଼ ଲୁକର ବାଇନା ତଲେ ବଏଲା। ଇବା କେନ୍ତା ବାଜବା? କେନ୍ତା ବାଜିଥିଲା? ହଁ, ହଁ। ଆରେ ଗିଲି ଗିଲା ଗିଲା ଗିଲି ଗିଲା, ବୁକା ପୂଜି ଦେଲେ ମୁଡ ଗଲା ବଲବା। ଗୁଲା ଗୁଲା। ପୁରା ପୁରି ହେନ୍ତା ହେବା। Thank you, very good. ନାମ ସେ ଇଡିଏଟ ରେ ବେଟା। ହଁ। ବଜଉଛ, ମାନବାର କେ ପଡବା। କେନ୍ତା ଏନିକେ ଆସ? ହଁ। ଅବଧାନେ। ଅବଧାନେ। ଆଜ୍ଞା। ଆଜ୍ଞା। ହଁ। ଏହି ବାହାରଲା ହୋ। ଏଟା ଗଗଷ୍ଟନ ଅଛି, ସେ ମୁଇଁ ରାଧାର ମନ୍ଦିର କେ ଯିମି କା। ମନ୍ଦିର କେ? ବେଶ, ବେଶ। ପୁଣି ଫେରି ଯିବ? ହଁ, ହଁ। ସବୁ ଚୋର ବିରିୟାନୀ ରେ। କାଁ କରବ ହେନ୍ତା? ଚାଲ, ଚାଲ, ଟିକେ, ଟିକେ ଚାଲ। ଚାଲ, ଟିକେ ଭାଇ, ଚାଲ। ଠିକ୍ ଅଛି ନା? ଚାଲ, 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 ଟିକେ ଚାଲ। ହଁ। ହଁ, ଠିକ୍ ଅଛି, ବୋଲୁଛି। ଓ ଧାନେ! ଆଜ୍ଞା? କାହିଁ ବାହାରଲ ବଇନି? ଏଇଟା ଗଗଷ୍ଟନ ଆସୁଛେ ଭାଇ, ରାଧାର ମନ୍ଦିର କେ ଯିମି କା। ମନ୍ଦିର ପୁଣି ଫେରି ଯିବ? ବେଶ, ବେଶ। ଗଗଷ୍ଟ କେ? ହଁ, ହଁ। ମହାନ୍ତ ସା। ହଁ। ଯେନ୍ ପଲ୍ ଖାଇଲେ ସେ ପଲ୍ କୋସା। ହଁ। କାରବାରି ଗଲା ହେର୍ରା ମୂଷା। ବେଶ। ତିନି ଖୋଲି ଭାତ ଅଢ଼େ ଗୋରସା। ହଁ। ଆସି ଜନା ଯାହାର ମନ କଥା ତାହାକେ ଜନା। ଆଚ୍ଛା, ଆଚ୍ଛା। ମୂଷା କେଜି 18 ଅନା। ବେଶ। ଓ ଧାନେ! ଆଜ୍ଞା? ତମର କି ଜାତି? ଦେବା ଛାତି। ତମର କି ଗୋତ୍ର? ଫଲସା ପତ୍ର। କେନ ମଠ? ଗାଈ ଗୋଠ। ବାଃ, ତମେ କାଏଁ ଲୋକ? ଆମେ ହଉଛୁ ମୁନୁଷ ଲୋକ। ଏଇ! Hey, stop your mouth in your pocket. Not better go identify. ହଁ। ତମେ କାଏଁ ଲୋକ ବଇନି ହୋ? ଆମେ କାଏଁ ଲୋକ ବୋଲୁଛ? ହଏ, ହଏ। ଆମେ ହଉଛୁ ବାବୁ HMT। HMT ବେଲେ? 100 ମାଇନସ୍ 20। 100 ମାଇନସ୍ ବେଲେ? 3 20 15 5। ମାନେ 80 ବର୍ଷିଆ ଗଉର ରେ ବେଟା, 80 ବର୍ଷିଆ ଗଉର। ଓହୋ, ଗଉର ଲୋକ। ହଁ, ହଁ। ତମେ ସେ ଗଉର ଲୋକ ତମେ। ଆରେ ଗଉର ବୋଇଲେ ଗଉର ସନ୍ ଅନେକ ପ୍ରକାର ଗଉର ସନ୍ ବାବୁ। ଇବା କେତେ ପ୍ରକାର ଗଉର ଅଛନ୍? ବାକ୍ସେ ଗଉର ଗଉର କି ବାକ୍ସେ ଗଉର ଗଉର। ଗଉର। ଲରିଆ, ଝରିଆ, ଧମନା, କୁଲିଆ ଯେତେ ସନ୍ ସବୁ ପଚାରଟା। ଆର୍ ତମେ ଯେ? ଆମେ ହଉଛୁ ମଗଧା ଗଉର ଆଗରଟା। ପଚାରଟା। ଆଗରଟା ରେ। ପଚାରଟା। ଓ ଧାନେ। ଆଜ୍ଞା। ପ୍ରକୃତରେ ତମେ ହଉଛ ଗଉର ଲୋକ। ଯେ ଓ ଧାନେ। ଆଜ୍ଞା। ତମର ବୁଆ ମା କେତେ? ମୋର୍ ବୁଆ କକାର କଥା ନି ପଚର ନ ଧାନେ। କେନ୍ତା? ଇ ଖଲିଆପାଲି, ଇଟା ମୋର୍ ଗାଁ ଏ, ନିଜର ଗାଁ। ଇ ଖଲିଆପାଲି। ମୋର୍ ମା ବୁଆ କକା। କେ ସବେ ଜାନିଛନ୍। ଯେତେବେଳେ କେତେ ତମର ବୁଆ କକା? ଦୁଇ ଭାଇ, ଦୁଇ ଭାଇ ନ ବେଟା, ଦୁଇ ଭାଇ। ଦୁଇ ଭାଇ? ଦୁଇ ଭାଇ। ଆଚ୍ଛା, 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 କିଏ ବଡ଼? କିଏ ବଡ଼? ମୋର ବୁଆ ଠାନୁ ମୋର କକା ବଡ଼। ବେଶ। ତାର ବୁଆ ନୁ ତାର କକା ବଡ଼ ହେବା? ମୋର ବୁଆ ଠାନୁ ମୋର କକା କେନ୍ତା ବଡ଼ ନି ହେଲା? କେନ୍ତା କରି ବଡ଼ ହେବା? ଆରେ ମାଖନ ବତର ଯତର ସତର ମୁଇଁ ଯାଇଛେଁ ଗୁରସର ବତର, ମା ବୁଆ ଥିଲେ ପେଟେ। ପେଟେ। ଆଇ ଅଜାର ଜନମ ନି ମୁଇଁ ଖେଲୁଥିନି ବାଟେ। ବାଟେ। ବୋଇଲେ ମୋର ବୁଆ ଠାନୁ ମୋର କକା କେନ୍ତା ବଡ଼ ନି ହେଲା? କେନ୍ତା କରି ବଡ଼ ହେଲା? ଆରେ ମୋର ବୁଆ, ମୋର ବାଗି ଲିଟ୍ ପିଟିଆଟା, କାଠମୁଠିଆଟା, ଚନା ଗୁଠିଆଟା, ଫୁଟବଲ ବାଗିରି ଗୋଲ ବାଟଲଟା, ବୁଠି ମନୁଷ ବାହାଟୁଟୁଟା। ବାହାଟୁଟୁଟା। ଆରେ ମୋର କକା ଯେ। ହଁ। ଆରେ ଉଚା ଜେଡେ ମୁଟା ସାତେ ଇହା ନା ଦା ମୌଲବୁନ ଥାନା ବାବୁ, ଏଇଟା ମୁଇଁ ସାଉସର ଏଇଟା ବେଟା। ଓ, ତମକେ ମୁଇଁ ଟିକେ ଉଜନ କରି, ଉଜନ ଅନୁସାରେ ପଚରାନି। ହଁ। ନାମ ଅନୁସାରେ ବୋଇଲେ। ନାମ ହିସାବରେ ମୋର କକା ବଡ଼। ଇ ନାମ ଅନୁସାରେ ବି? ହଁ, ହଁ। କେନ୍ତା ବଡ଼ ହେଲା? କେନ୍ତା, ଯେନ୍ତା କି ସେନ୍ତା, କୁକୁରା ମେଲା ମେନ୍ଦା, ଯାର ଦିନ ଯାର ବାର ଭାର ଭାର, ବିନ ପଇସା ବଜାର ଯିବୁ, ପଲ୍ଲା ପଲ୍ଲା ମାର ଖାଇବୁ, ଲେଥା ତୁନ ଖାଇବୁ, ଆର ଜାତ ଗୁଆ ବୁନାରେ ବୁଢ଼ୀ କରି। କେନ୍ତା ବଡ଼ ହେଲା ବୋଲଛେ? କେନ୍ତା କରି ବଡ଼ ହେଲା ବୋଲଛ? ହଏ, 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 ହଏ। ଆଚ୍ଛା, ଓ ମୋର ବୁଆର ନାଁ ହଉଛେ ମଡ଼ିଆ। ହଁ, ସୁରସୋ ଏଡେ ହେଲା। ସୁରସୋ ଏଡେ ଏଡେଟା। ହଏ, ହଏ, ହଏ। ମୋର କକାର ନାଁ ହଉଛେ ନଡ଼ିଆ। ନଡ଼ିଆ ବରକି ମଡ଼ିଆ ବର କୁନି। ଓ ଧାନେ। ଆଜ୍ଞା। ଇଟା ତମର ବୁଆ କକା ଗଲେ। ହଁ। ଆସିଗଲେ ତମରଟା। ଆମେ କେତେ ଭାଇ? କେତେ ଭାଇ? ହଁ। ଏ ଓ ଧାନେ। ଓ ଧାନେ। ମତେ ଜାନିଛନ୍ ନ ଆଘନୁ। ଆରେ ପୁରାଣିକ ମତ ଦେଖବାର୍ ଲାଗି ଗଲେ। ହଁ, ହଁ। ଏକ ଇରମୂଳା ବିଶିକେଶନ, ଗୁଟେ ହଉଛେ। ଇ ଖଲିଆ ଗାଁ ତି ନୁରଲେ ବି ନି ମିଲେ ନ। ବେଶ। ବେଲେ ଟିକେ ରହସ୍ୟ ମତ ଯଦି ଦେଖବା, ଆମେ ହଉଛୁ ସାତଟା ଭାଇ। ବେଲେ ଏ ରହସ୍ୟ ମତ ଯଦି କହବାକେ ପଡବା, ହଁ। ବେଲେ ସାତ ଭାଇ, ହଁ। ସାତ ଭାଇ ନାଁ କହବାକେ ପଡବା। ତାହେଲେ ଗନବାରକେ ପଡବା। ହଁ, ଏକ କର। ତାହେଲେ ମୁଇଁ ନାଁ କହୁଛେ, ଏକ କର। ଏକ କର। ତମେ ଏକ କର। ଏକ ନି କରେ ହୋ। ହଁ? ଗାଁ ଲୋକ ମତେ ନି ନରଦାବେ କେଁ? ଏକ, ଦୁଇ, ତିନି, ଚାରି କରି ଗଣତି। ଓ, ଗଣତି କରମା। ବେଶ। ହଁ, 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 ହଁ। ତାହେଲେ କହେମା। କହେମା। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ। ଏକଟି। ଗୁଟେ କନ୍ୟା ମୁଲମୁଲିଆ। ରୁଣ୍ଡୁ। ତୋର ବୁଆ ନା ଉଣ୍ଡୁ, ମୋର ନା ମୁଣ୍ଡୁ। ମାୟାପୁର ନଙ୍ଗଲ ସିଂ ଇଟା କାହିଁ ହେଇଛେ ଯେ ବୁଆ? ଓ, ବେଲେ ଇଂଲିଶ ପ୍ରୟୋଜନ ନି ବୋଲଛ? ନାଇଁ ହୋଇ। ଆମେ ଓଡ଼ିଆ ଦେଶର ଲୋକେ। ହଁ, ହଁ। ଓଡ଼ିଆ ଥି ଗଣତି କର, ଓଡ଼ିଆ ଥି କହେମା ବୋଲୁଛେ। ବେଲେ ତେଲୁଗୁରେ ନି ହେଇପାରେ? ବେଶ। ଓହୋ, ଅଙ୍କରେ ହେବା। ହେବା? ହେବା। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ। ଏକ। ଗୁଟେ କନ୍ୟା ମୁଲମୁଲିଆ। ଦୁଇ। ଗୁଟେ କନ୍ୟା ଧାନବୁନ୍ଧିଆ। ତିନ। ଗୁଟେ କନ୍ୟା ମେଘନଦିଆ। ଚାର। ଗୁଟେ କନ୍ୟା କୋକପାନା। ପାଞ୍ଚ। ଗୁଟେ କନ୍ୟା ଘିଚାଡନା। ଛଅ। ଗୁଟେ କନ୍ୟା ତନାଘନା। ସାତ। ମୁଇଁ ବୀରବର ଏରା ଯୋଟେ ଆଗଡନା ଚନ୍ଦ୍ରସେନା। ମେଇଟା। ଏରାଟା। ମେଇଟା। ଏରାଟା। ମେଇଟା। ଓଁ ଶ୍ରୀ ହରି ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରಂ ବ୍ରହ୍ମಂ ତସ୍ମୈ ଶ୍ରୀ ଗୁରବେ ନମଃ। ଅଖଣ୍ଡ ମଣ୍ଡଳାକାରಂ ବ୍ୟାପ୍ତ ଯେନ ଚରାଚରಂ ପୂଜିତಂ ତସ୍ମିତಂ ଜନಂ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଖର୍ବଂ ସ୍ଥୂଳଧରଂ ଗଜେନ୍ଦ୍ରବଦନଂ ଲମ୍ବୋଦରଂ ସୁନ୍ଦରଂ ପଶ୍ୟାନନ୍ଦମଦଗନ୍ଦଂ ଲୁବ୍ଧଂ ବ୍ୟାଳଂ କଣ୍ଠସ୍ଥଳଂ ଦନ୍ତାଘାତେ ବିଦାରିତଂ ରୁଧିରୈର୍ସିନ୍ଦୂରଂ ଶୋଭାକରଂ ବନ୍ଦେ ଷୋଳସୁତସ୍ତୁତଂ ଗଣପତି ସିଦ୍ଧିପ୍ରଦକାମଦಂ। ଆଦ୍ୟଂ ଦେବକୀ ଦେବୀ ଗର୍ଭେନଂ ଜନନଂ, ଗୋପୀ ଗୃହେ ବର୍ଦ୍ଧନଂ, ମାୟା ପୂତନାଂ ଜୀବିତାପହରଣଂ, ଗୋବର୍ଦ୍ଧନ ଧାରଣଂ, କଂସ ଛେଦନଂ, କୁରୁଆଦି ଦହନଂ, କୁନ୍ତୀ ସୁତଃ ପାଳନଂ, ଏତଦ୍ ଭାଗବତ ପୁରାଣଂ କଥିତଂ ଶ୍ରୀକୃଷ୍ଣ ଲୀଳାମୃତଂ। ଅବଧାନେ। ଅବଧାନେ। ତାହେଲେ? ଖାଲି ବୁଆ ମାନକୁ ଡାକୁଥିଲେ ନି ହେ ବେଟା। ନି ହଏ। ଆରେ ମା ବି ଅଛନ୍। ମା ବି ଅଛନ୍। ମାର ଯେ ଖୁଦ୍ କୁଣା, ବାପର ଯେ ସୁନା ମୁଡା ବଏଲା। ବେଶ, ବେଶ। ମେଟ୍ରିକ ଫାର୍ଷ୍ଟ କ୍ଲାସ ପାଇବ କି ବେଷ୍ଟ ପାଇଲା ଯାଇକିରି। ହଁ, ହଁ। ବୁଆ ମାନେ ଉସତ ହେଇକରି ସୁନା ଚେନ୍ ଟେ ବେକେ ପିନ୍ଧାବେ। ପିନ୍ଧାବେ। କି ମୋର ପିଲା କଲେଜ କେ ପାଠ ପଢି ଯିବା ବଏଲେ ସାଇକେଲ ଟେ ଘିନି ଦେବେ। ସାଇକେଲ ଟେ ଘିନି ଦେବେ। ହେଲେ ବାପ ଆରୁ ପାପ ବୋଲସନ୍। ପାପ, ହଁ, ହଁ। ଆରେ ଯାର ମା ନି ତାର ନାଁ ନି। ଗାଁ ନି। ନିଜର ମା ଆମକୁ କେନ୍ତା କରି ରଖିଥିସି? ହଁ, ହଁ। ଆରେ ନିଜେ ମା ଭୁକେ ଉପାସେ ମରିଥିସି। ହଁ, ହଁ। ଆମକୁ ଖୁଦ୍ କୁଣା ଖୁଏଇ କରି ଚାଟିଟାକେ ହାତୀ କରିଥିସି। ହଏ, ହଏ। ନିଜେ ମା ଓଲ ଜାଗାନେ ଶୁଇ କରି ଆମକୁ ସୁକା ଜାଗାନେ ଶୁଇ କରି ମାକଡ଼ କେ ମନୁଷ ବନେଇଥିସି। ହଏ, ହଏ। ସେ ମା କେ ବି ଟିକେ ଲାଗିଥିବାର କଥା ବାବୁ। ଲାଗିଥାଉ। ଲାଗବା। ହଁ, ହଁ। ଓଁ ଶୁଙ୍ଗି ଭୁଙ୍ଗି ରୁଣ୍ଡି ତୁଣ୍ଡି ନନ୍ଦିକେଶ୍ୱରା, ଉମା କାନ୍ତାୟନୀ ଗୌରୀ କାଳୀ হৈମବତୀଶ୍ୱରା, ଅପୂର୍ଣ୍ଣା ପାର୍ବତୀ ଦୁର୍ଗା ମୁଟାଳୀ ଚଣ୍ଡୀ କାଳିକା ମା ମଙ୍ଗଳା। ଓ ଧନି। ଆରେ ମୁଇଁ ଇଟା ଯେନ୍ ଦେଖୁଛେଁ, ଲାଲ ଲାଲ, କଲିଆ କଲିଆ, ନିଲିଆ ନିଲିଆ, ଧୁପ୍ ଧୁପ୍, ପର୍ରା ପର୍ରା ଦିଶୁଛେ, ମାନେ କାଣା ଗୋ ମୋର? ସବୁ ମା ମାନେ ଅଛନ୍। ଇ ଦେବତା ମାନେ। ହଁ, ସବୁ ଦେବତା। ଏ ବୁଆ ଗୋ। ଏ ବୁଆ, କାଁ ହେଲା? ଆଜ୍ଞା ଘରେ ତ ସତ୍ୟନାରାୟଣ ମହାପ୍ରଭୁଙ୍କର ପୂଜା କରିଥିଲେ। ପୂଜା କରିଥିଲେ। ଇ ଦେବତା ମାନଙ୍କୁ ତମେ କାଁ ହେଲା ଯେ ବହି ଆନିଛ? ଏ ବୁଆ, ଦେବତା ମାନଙ୍କୁ ପୂଜା କରୁଛୁ ଆମେ। ଇ ମାନେ ଛୁଆ ପିଲାକେ ଚୋବା ପରା ନାଇଁ କର? ନି କରବାର୍। ନି କରବାର୍। ନି କରବାର୍। ବଢିଆ ସୁତର ଅଛନ୍। ସୁତର ଅଛନ୍। ତାହେଲେ ଏ ପୁହେକୁ ଟିକେ ବାନ୍ଧିବା। ଏ, ବାନ୍ଧବ କାଁ ହୋ? କାଣା ସେ? ବନ୍ଦନା କରମା। ବନ୍ଦନା କରମା। ହଁ, ହଁ, ହଁ। ଆରେ ସର୍ବପ୍ରଥମରେ ମୁର୍ସେ ମୁର୍ସେ ଅଛନ୍, ଲାଲ ଜର ଜର ଦିଶଛନ୍, କିଏ ଗୋ ମୋର ବୁଆ? ଇ ବୁଆ, ଲାଲ ଜର ଜର ଯେନ୍ ଦିଶଛନ୍, ଇଏ ମା ଛତ୍ରପାଳ। ହେନ୍ତା କେ? ହଏ, ହଏ। ଆହା, ଜୟ ତୁ କ୍ଷେତର ପୁଆଲ ମା ଗୋ, ଜୟ ତୁ ଗୁଡାର ପୁଆଲ ଗୋ, ଜୟ ତୁ ମଡୁଆର ପୁଆଲ। ଓ, ତମକେ ମୁଇଁ କ୍ଷେତର ପୁଆଲ ବୋଇନି, ଗୁଡାର ପୁଆଲ ବୋଇନି। କାଁ ବୋଇଲ? ବାହିଲିର ପୁଆଲ ବୋଲଛେ। କାଁ ବୋଇଲ? ଛତର ପାଳ ବୋଲଛେ। ତମର ବୁଝାମଣା ଠିକ ନାଇଁ ସେ ଅବଧାନ। କେନ୍ତା? ଆଜି ଖଲିଆପାଲିକେ ମୁଇଁ ଆଇଛେ। ହଁ, ହଁ। ହେଁ? ହଁ, ହଁ। ଇନର ଆଜ୍ଞା ମାନକୁ, ଦଦା ଭାଇ ମା ବହେନ କେ ଦେଖିକରି, ହଁ, ହଁ। ଉସତର ମାର୍କେ, ହଏ। ଖୁସିର ମାର୍କେ। ହଏ, ହଏ। ମୋର ମାଇ ଖରାପ ହେଇଯାଉଛେ ରେ ବେଟା। ନାଇଁ, ନାଇଁ, ମାଇ ନାଇଁ, ମାଇଣ୍ଡ ହୋ। ଆଁ? Mind, mind. Mind? ହଏ, ହଏ। ଏ ବୁଆ ଗୋ। ମୁଇଁ ଯେ ମାଇ। ନାଇଁ, ନାଇଁ, ଚୁପ୍ ଟିକେ, ଟିକେ। ସୁଲେସନ ଦଉଛେ ରେ ବେଟା। ମୋର ମାଇଣ୍ଡ ଟିକେ ଖରାପ ଅଛେ ବାବୁ ଆଜିକା। ହେବା? ହଁ। ଆହା, ଜୟ ତୁ କ୍ଷେତର ପାଳ ମା ଗୋ, ଜୟ ତୁ କ୍ଷେତର ପାଳ ଗୋ, ଜୟ ତୁ କ୍ଷେତର ପାଳ। ଶିରେ ଚଢ଼ାଇବି ମନ୍ଦାର ମାଳ, ଶିରେ ଚଢ଼ାଇବି ଅରଖ ମାଳ, କ୍ଷେତର ପାଳ, କ୍ଷେତର ପାଳ। ମାଗୋ ତୋର ସାଙ୍ଗେ ଲାଡ଼ ଗେଲ କ୍ଷେତର ପାଳ। ଅବଧାନେ। ଅବଧାନେ। ଆଚ୍ଛା, ଦ୍ୱିତୀୟରେ କିଏ ଅଛନ୍ ବାବୁ? ଦ୍ୱିତୀୟରେ ମା କାଲିକା ବୁଢ଼ୀ। ଲାଗି ପଡୁ। ଲାଗି ପଡୁ। ଆ ଜୟ ତୁ କାଲିର ବୁଢ଼ୀ ମା ଗୋ, ଜୟ ତୁ ଆଜିର ବୁଢ଼ୀ ଗୋ, ଜୟ ତୁ ଚାହା ଦେଲା ବୁଢ଼ୀ। ତମକେ ମୁଇଁ ଚାହା ଦେଲା ବୁଢ଼ୀ, କାଲର ବୁଢ଼ୀ, ଇ ଚାହା ଦଉଛେ ବୁଢ଼ୀ ବୋଲଛେ। କାଁ ବୋଇଲ ସେ? ମା କାଲିକା ବୁଢ଼ୀ ବୋଇଲି ହୋ। ଅବଧାନେ। ଅବଧାନେ। ତମର ବୁଝାମଣା ଠିକ ନାଇଁ ସେ। କେନ୍ତା? ଆରେ ଡନ୍ ନାଚିକରି ଗୋଡ଼ ହାତ ଯେ ଚଲବାର ନି, ଟୁଣମୁଡ଼ ଯେ ଫୁଟବାର ନି। ଫୁଟବାର ନି। ଆମର ଖଲିଆପାଲିକେ ଆସଲା ବେଲକେ ବାଟେ ମୋର ଭାଇବ ଖରାପ ହେଇଗଲା। ଭାଇବ ନି ସେ ହୋ। ହେଁ? ଭାଗ୍ୟ, ଭାଗ୍ୟ। ଭାଗ୍ୟ। ମେଛା ଟିକେ ଉଧାର ଦା। ଉଧାର ଦରକାର। ଭାଇବ ଖରାପ ଅଛେ ବାବୁ। ନାଇଁ, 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 ଭାଗ୍ୟ। ହେବା? ହେବା। ଆହା, ଜୟ ତୁ, ଜୟ ତୁ କାଲିକା। କାଲିକା ବୁଢ଼ୀ ମା ଗୋ, ଜୟ ତୁ କାଲିକା ବୁଢ଼ୀ ଗୋ, ଜୟ ତୁ କାଲିକା ବୁଢ଼ୀ। ବଲାଙ୍ଗୀର ସହରେ ତୋହର ଗୁଡ଼ି, ବଲାଙ୍ଗୀର ସହରେ ତୋହର ଗୁଡ଼ି, କାଲିକା ବୁଢ଼ୀ, କାଲିକା ବୁଢ଼ୀ। ମାଗୋ ପଦ ଦେବୁ ଯୁଡ଼ି ଯୁଡ଼ି, କାଲିକା। ଭଲ୍ ଲାଗଲା ଗୁଟେ ଜିନିଷ ସାବଧାନେ। କେନ୍ତା? ତମର ମ୍ୟୁଜିକ ସେଟ୍ ବାଲେ କେ। ହଁ, ହଁ। ନିଶାନ ବାଲା ଗୁଟେ କେନୁ ଆନିଛ ବୋଲଛେ? ହେଁ? ନିଶାନ ବାଲା। ମୁଇଁ ବି ନି ଜାନବାର୍, ନେଲେ ଗାନ୍ ନା କହିଦେବି। ବୁଆ ଗୋ, ତାର ମୁହଁ ଦେଖ ତ। ହଁ, କେନ୍ତା? ଚିପାଲା ବୁକା ବାଗିର। କେତେବେଲେ ମୁହଁର ଚଞ୍ଚଲ ନାଇଁ ନ। ଚଞ୍ଚଲ ନାଇଁ। ତାସା ବାଲା ଗୁଟେ ଯେ ପ୍ଲାଷ୍ଟିକ ମୁହଁ ଲଗେଇଛେ କେଁ ବଲବେ। ପ୍ଲାଷ୍ଟିକ। ଏ ବୁଆ, ମଶା ନଗର। ନମସ୍ତୁତେ। ସେ ପଞ୍ଚଦେବ ଭିତରେ ଅଗ୍ରପୂଜ୍ୟ କିଏ ରେ ବାବୁ? ଅଛନ୍ତି ସେ ନମ ନଖା।